नमस्कार दर्शक बंधु मैंने आशा करे आपण मैंने सब भलरे थे मु आपणकर मस्त टका अजय आज आउ गोटे सुंदर कहानी नहीं आसी जो नायिका होउछि मो निज बो कौन कहि सांग माने यही कहानी कहवाक गले सत घटना जहाकू मु भी विश्वास करि पारुनी जे मु एसबू करि बोली पुणी मो निज बो सहित। तो दर्शक बंधु भिडियोटी आरंभ करने पूर्व आपण मैंने गोटे जरूरी कथा जाणी नियंतु। यही कहानीटी आम पाखक आमर जड़े सब्सक्राइबर भाई पठे यही कहानीटी तांको संपूर्ण तांकर निजस्व कहानी जदि किसी त्रुटि थाए ताहले मते क्षमा करेंगे। यही भिडियो रे मोर कौन मतामत नहीं से पठे कहानीटी को मो कंठरे आपण मानक शुणाऊँगी। चलतु आउ डेरी नक कहानी को आरंभ करवा। मु आज जो कहानी कहबी आपण मैंने शुणिला आपण मान देह पूरा गरम हो उठिब। चलतु कहानी को आरंभ करवा। जहाँ को विश्वास करि पारुनी जे मु ये सब करि परिबी बोली पुणे मो निज बो सहित किंतु एबे ए सब देहसुआ हो गलानी। सांग माने स्त्री लोक मानकर गोटे गुण हेउछि सेमाने कथा को बेसी चोरई करिवे जेमिति केही जमारो न जानतु। यही कहानी रे भी सैया मो बौर मो सह तार से संपर्क विषय शुणिले आपण को मजा आसीबो। तेणु आउ व्यस्त न होई कपड़ा भितरु निज निजर बाहर करी पुଳାଏ छेप पकई रेडी हो जातु हलैया पाई। सांग माने मो परिवार कहिले मो बापा आ मो बो बापा को पाखापाखि 48 वर्ष हेलानी आ से बाहर चाकरी करती तेणु घर को मासक थरे कि 2 थर आसती। आउ मो बोर बयस पाखापाखि 46 वर्ष हेब। मु डेरी जन्म होइथिली। मो बो विषय टिके कहि रखे। मो बोर सबुठु आकर्षणीय अंग हेउछि तार से गरा चिकणिया जंघ आउ पिठी। मो बो टिके डेंगी आउ तार बड़ बड़ पाद आउ मुह तो पूरा गरी तक तक। मो बो को जदि आपण खाली लुगारे देखिबे आपणकर सेठू पानी आपे आपे बहिजिब। मो बोर चौड़ा छाती आउ विशाल गोल गोल जिनिस चलिले कि घर काम कले खाली दहलुथिब। मो बो घरे थिबा बेले केबे भी लुगा भितरे से किछि पिंधेनी पूरा गाँ स्त्रीलोक भलिया। तेणु घरे मु ताकू एमिति अवस्था देखि सब बेले मोर हलाए। मो बोर पछ कथा न कहिले भल बसी पड़े आपण तार लुगा भितरू आपे आपे मापिदेवे जे तार से पछ केते असार बोली। मु सब बेले एमिति उपरे उपरे देखि निजको शांति कराए। किंतु दिने भाबिली ना मो बो को टिके मु एभली माने बिना कपड़ारे देखिबी किंतु घरे ता संभव नुह। भाबिली पाइखाना रे देखिले हबो किंतु आम पाइखाना घर पछपटे तेणु टिके चेष्टा करिकी पाइखाना पछपटे गोटे छटिया जलाटे बनैली। आउ काले किए देखिदेव बारीपट गोटे झंकालिया गछटे आनी पोतीदेली। जेतेबेले बो मोर झाड़ा की गाधोई जाए मु धीरे की जाई पछपटे लुचि बसी ता झाड़ा बसा देखे। सांग माने मते स्त्री लोक मानकर झाड़ा फेरा देखिया को बहुत भल लागे आउ तांकू सेई अवस्था देखि मते हलेवा को भल लागे। थरकर कथा कहूछि सांग माने मो बो पछे पछे जाई बसी थाए बो को देखिबाकू। बो पाइखाना भितर पसिगला आउ जोर रे कबाट देकी ता कपड़ा को पूरा खोलीदेला। उफ केते बड़ बड़ से गोल गोल जिनिस पूरा थल किना ओहली पड़िला। बो सेमिति वस्त्रहीन होइकी पाइखाना कमोड उपरे जेमिति बसिछि तार विशाल फरचा पछ उच्चा दागा पछ मांसालिया जिनिस मते जलारे पूरा सफा सफा देखागला। बौर सेठी प्रबल चुटी थिला। बयस जगू चुटी गुड़ाक पूरा खैरिया देखा जाउथाए। बो पूरा फड़फड़ करी तार पछको टेकिकी झाड़ा फेरुथाए। मो अवस्था पूरा असंभाल। मो कपड़ा भितर मोर मुसलिया को बाहर करी पुଳାଏ नाल पकई केंदी चलिली मो अंटा को धरी। बहुत व्यस्त थाए झाड़ा बसबारे। बो बहुत समय झाड़ा बसे तेणु मते धीरे धीरे देखिकी मोर हलेवाक पड़िला। आ मु मोर गुआ दुईटा को जोर रे बाँ हाथ में मकची बो को देखिक हलाउ थाए। एमती 15 मिनिट जाइछि बो कमड़ तले हाथ भरा दे धीरे की उठिला। आउ सांग माने उठिबा समय रे बो रोसई विशाल फरचा पछ भाग संकुचित होई एक अभूतपूर्व दृश्य सृष्टि कला। आउ बो उठिकी सेमिति धीरे धीरे जाई दांत घास काठी खंडे आनी पुणी तले झाड़ा बसिया भली बसी पड़ी से दांत काठी रे ता सेठी लागिथिबा झाड़ा को बाहर करदेला। आउ परे शौच होगला। मु देखिली बौर सरीजीव तेणु बो बाहरिबा आगरू मु धीरे करी सेठू बाहरिकी चली आसिली। आउ मु सीधा चली आसिली मो रूम को। असह्य कामनारे मो मन पूरा फुली उठुथाए किंतु बो को एभली अवस्था देखी मोर मन पूरा आकाश उड़ुथाए। सांग माने मते राति रे जमारू निद हेउ न थाए। मु एमिति बो को देखिबाटा मते टिके अडुआ लागुथिला किंतु मु सेई भावनारे एमिति हजि जाइथिली जे मते एगुडिक करिबाकू भारी भल लागुथिला।
ଓଲଟା ପାଲଟା ହୋଇକି ରାତିଟା ମୋର କଟିଗଲା। କିନ୍ତୁ କେମିତି ସକାଳ ହେବ ଆଉ ମୋ ବୋଉକୁ ସେମିତି ଆଉ ଥରେ ଦେଖିବି ସେ କଥା ଭାବି ମୋ ମନ ଖାଲି ଖୁସିରେ ଝରି ପଡ଼ୁଥାଏ। ଆଉ ମୁଁ ସକାଳେ ଜଲ୍ଦି ଉଠି ପଡ଼ିକି ଝାଡ଼ା ବସି ଗାଧୁଆ ସାରିକି ଅପେକ୍ଷା କରି ରହିଲି କେତେବେଳେ ବୋଉ ଘର କାମ ସାରିବ ଆଉ ଗାଧୋଇଯିବ ପାଇଖାନାକୁ। କିନ୍ତୁ ମୋ ସ୍ୱପ୍ନରେ ରହିଗଲା। ଦେଖିଲା ବେଳକୁ ବୋଉ ଭୋରରୁ ଉଠି ଗାଧୋଇ ସାରିଥିଲା। ମୋ ମନ ଟିକେ ଦୁଃଖ ହେଲା। କିଛି କରିବାକୁ ଜମାରୁ ଭଲ ଲାଗିଲା ନାହିଁ। ମୁଁ ମୋ ରୁମ୍ରେ ବସିକି ଗେମ୍ ଖେଳୁଥାଏ। ସେତେବେଳକୁ 11ଟା ହେଲାଣି। ମୋତେ ଜୋରରେ ପରିସ୍ରା ଲାଗିଲା। ମୁଁ ପାଇଖାନା ଆଡ଼କୁ ଗଲି। ଦେଖିଲି ଭିତର ପଟୁ ଲକ୍ ପଡ଼ିଛି। ଭାବିଲି ବୋଉ ଭିତରେ ଅଛି। ମୁଁ ପୁରା ଖୁସି। ଡେରି ନ କରି ସିଧା ଚାଲିଲି ପଛପଟକୁ। ଯାଇକି ସେ ଜଳାରେ ଦେଖିଲି ଓ ସାଙ୍ଗମାନେ ମୁଁ ଯାହା ଦେଖିଲି ମୋ ଆଖିକୁ ବିଶ୍ୱାସ ହେଲାନି। ମୋ ବୋଉ ପୁରା କପଡ଼ାହୀନ ହୋଇପଡ଼ିଛି ଆଉ ସେ ତା ଭିତରେ ଗୋଟେ ମୋଟା ଲମ୍ବା ବାଇଗଣ ପୂରେଇଛି। ମୁଁ ଆଉ ସମ୍ଭାଳି ପାରିଲିନି। ସିଧା ମୋ କପଡ଼ାକୁ ତଳକୁ କରି ମୋର ସେଟାକୁ ବାହାର କରିଦେଲି ଆଉ ଜଳାରେ ଦେଖିବାକୁ ଲାଗିଲି। ମୋ ବୋଉ ପୁରା ବିଲକୁଲ ବି ବସ୍ତ୍ର ପିନ୍ଧିନଥାଏ। ତା ଦେହରୁ ପ୍ରବଳ ଝାଳ ବହୁଥାଏ। କିନ୍ତୁ ବୋଉର ସେଥିପ୍ରତି ଜମାରୁ ନିଘା ନଥାଏ। ବୋଉ ତା ଲମ୍ବା ବାଳକୁ ପୁରା ମୁକୁଳା କରିଦେଇଥାଏ ଆଉ ତାର ସେଇ ଗୋଲ ଗୋଲ ଜିନିଷ ମୋ ଆଡ଼କୁ ଥାଏ। ବୋଉ ଗୋଟେ ଗୋଡ଼କୁ କମୋଡ଼ ଉପରେ ରଖି ତା ବାଁ ହାତରେ ଓହଳି ପଡ଼ିଥିବା ସେ ଗୋଲ ଜିନିଷକୁ ପାଟିରେ ପୂରେଇ ଖାଇ ଚାଲିଥାଏ। ତାର ସେ ଜିନିଷ ଏତେ ଓହଳି ପଡ଼ିଛି ଯେ ତାର ସେଇ ଜିନିଷର ଅଧା ଭାଗକୁ ସେ ପୁରା ପାଟିରେ ପୂରେଇ ଦେଉଥାଏ। ମୋତେ ପୁରା ସଫା ସଫା ଦେଖାଯାଉଥାଏ। ଆଉ ବୋଉ ତାର ବଡ଼ କଳା ଜିନିଷକୁ ଦାନ୍ତରେ ମକଚି ମକଚି ଚିତ୍କାର କରୁଥାଏ। ମୋତେ ତ ପୁରା ଗରମ ହୋଇକି ମୋ ହାତର ମୋ ଟାଙ୍କୁରି ପଡ଼ୁଥାଏ ଆଉ ମୁଁ ଜୋର ଜୋରରେ ମୋର ତଳ ଉପର କରୁଥାଏ। ଏତେ ଜୋରରେ ମୁଁ ମୋର ତଳ ଉପର କରୁଥାଏ ଯେ ମୋର ଅଗଭାଗ ପୁରା ନାଲି ପଡ଼ିଯାଇଥାଏ। ମୁଁ କିନ୍ତୁ ସେଥିପ୍ରତି ନିଘା ଦେଉନଥାଏ। ମୋ ବୋଉକୁ ଦେଖି ପୁରା ମଜା ନେଉଥାଏ। ମୋ ବୋଉ ଏତେ ବୁଢ଼ୀ ହେଲାଣି କିନ୍ତୁ ତା ରସାଳିଆପଣ ଯାଇନି। ତାପରେ ବୋଉ ବାଇଗଣକୁ ତା ଭିତରୁ ବାହାର କରି ଟିକେ ପାଟିରେ ପୂରେଇ ଦେଲା। ତାପରେ ତାକୁ ପାଖରେ ଥିବା ଥାକରେ ଥୋଇଦେଲା ଏବଂ କମୋଡ଼ ଉପରେ ଝାଡ଼ା ବସିବା ଭଳିଆ ବସି ପଡ଼ିଲା। ତା ମୁହଁ ପୁରା ମୋ ଆଡ଼କୁ ଥିଲା। କହିବାକୁ ଗଲେ ପୁରା ମୋ ପାଖରେ ବୋଉ ବସିଥିଲା। ସେଠୁ ବୋଉ ତା ଗୋଡ଼କୁ ଟିକେ ଉଠେଇ ଡାହାଣ ହାତରେ ପାଟିରୁ ପୁଳାଏ ଛେପ ନେଇ ତା ଭିତର ଦାନାରେ ବଳି ପକାଇଲା। ଆଉ ବୋଉର ଭିତରେ ପ୍ରବଳ ଚୁଟି ପୁରା ତାର ସେଇ ଜାଗାରୁ ପୁରା ନାଭି ପର୍ଯ୍ୟନ୍ତ। ଆଉ ବୋଉ ବାଁ ହାତରେ ତାର ସେଇ ଚୁଟିକୁ ଖାଲି ମକଚି ଚାଲିଥାଏ। ତାପରେ ବୋଉ ତାର 3ଟା ଆଙ୍ଗୁଠିକୁ ପାଟିରେ ପୂରେଇ ଆଣି ସିଧା ତା ଭିତରେ ଗବେଇ ଦେଲା। ତାପରେ ଧୀରେ ଧୀରେ ଭିତର ବାହାର କରିବାକୁ ଲାଗିଲା। ଆଙ୍ଗୁଠି ପଶିକି ବୋଉର ଭିତର ଦାନା ଆଉ କଣା ପୁରା ସଫା ସଫା ମୋତେ ଦେଖାଯାଉଥାଏ। ବୋଉର ଭିତର ମୋ ହାତ ପାପୁଲିଠୁ ବହୁତ ବଡ଼ ହେବ ପୁରା ଓସାରିଆ ହୋଇଯାଇଥାଏ। ବୋଉ କୁଆଡ଼େ ନ ଦେଖି ସିଧା ଜୋରରେ ତା ଦାନାକୁ ମକଚି ଚାଲିଥାଏ। ମୁଁ ବି ଗରମ ହୋଇ ବୋଉର ତାଳରେ ମୋର ଟିକେ ତଳ ଉପର କରୁଥାଏ। ଆଉ ବୋଉ ତାର ସେଟାକୁ 10 ମିନିଟ୍ ପର୍ଯ୍ୟନ୍ତ ଜୋର ଜୋର ମନ୍ଥି ଚାଲିଲା। ତାପରେ ଜୋରରେ କି ତା ଭିତରୁ ମୁତ ପାଣି ଭଳିଆ କିଛି ଭସ୍ଭସ୍ କରିକି ବାହାରି ପଡ଼ିଲା। ଆଉ ବୋଉର 2ଟା ଯାକ ଗୋଡ଼ ଥରିବାକୁ ଲାଗିଲା। ଟିକେ ପରେ ବୋଉ ନିଜକୁ ସମ୍ଭାଳିକି ଧୀରେକି ଉଠିଲା ଆଉ ପାଇପ୍ ଖୋଲି ନିଜର ସେଇଟାକୁ ଭଲକି ଧୋଇଦେଲା। ଆଉ ମୋ ଆଡ଼କୁ ବୋଉର ସେଇ ପଛ ଓସାରିଆ ଚଉଡ଼ା ଭାଗ ଥାଏ। ମୋତେ ଯେତେ ବୋଉର ତଳ ଜିନିଷ ଦେଖିଲେ ବି ତାର ସେଇ ପଛ ଜିନିଷ ଉପରେ ବହୁତ ଲୋଭ। ତେଣୁ ଆଉ ଡେରି ନ କରି ସିଧା ମୁଁ ମୋର ତଳ ଉପର କରିଚାଲିଲି। ଆଉ 5 ମିନିଟ୍ ପରେ ମୋର ଗରମ ଗରମ ପାଣି ଭସ୍କିନା ବାହାରି ପାଇଖାନା କାନ୍ଥରେ ଛିଟିକି ପଡ଼ିଲା। ମୁଁ ବହୁତ ସମୟ ପର୍ଯ୍ୟନ୍ତ ହଲେଇକି ହାଲିଆ ହୋଇଯାଇଥାଏ। ମୁଁ ଦେଖିଲି ବୋଉ ଗାଧୋଇ ସାରିଲାଣି। ମୁଁ ଆଉ ସେଠି ନ ରହି ସିଧା ଚାଲି ଆସିଲି ବାରଣ୍ଡାକୁ ଯେଉଁଠି ଆମର ଟିଭି ଲାଗିଥାଏ। ଆଉ 10 ମିନିଟ୍ ପରେ ବୋଉ ଆସିଲା। ବୋଉ ନିଜ ଦେହରେ ଓଦା ଲୁଗାକୁ ଖାଲି ଘୋରେଇ ରଖିଥାଏ କିନ୍ତୁ ଓଜା ଯୋଗୁଁ ଭିତର ଜିନିଷ ସବୁ ଦେଖାଯାଉଥାଏ। ମୋ ବୋଉ ପୁରା କାମନାର ଦେବୀ ଭଳି ଦେଖାଯାଉଥାଏ। ମୋର ତ ଅବସ୍ଥା ପୁରା ଖରାପ। ମୋର ପୁଣି କପଡ଼ା ଭିତରେ ଉଠି ପଡ଼ିଲା। ବୋଉ ତା ହାତରେ ସେ ବାଇଗଣକୁ ଧରିଥିଲା। ମୁଁ ପଚାରିଲି ବୋଉ ବାଇଗଣ କେଉଁଠୁ ଆଣିଲୁ? ବୋଉ ଟିକେ ଇଆଡ଼େ ସିଆଡ଼େ ହୋଇକି କହିଲା ନାହିଁରେ ପୁଅ ପଡ଼ିଶା ଘର ଖୁଡ଼ି ନେଇଥିଲେ ତ ଏବେ ଦେଲେ। ମୁଁ କହିଲି ହଉ ଠିକ୍ ଅଛି। ସେଠୁ ବୋଉ ଚାଲିଗଲା ତା ରୁମ୍କୁ। ଆଉ ପଛପଟୁ ତାର ସେଇ ଗୋରା ଚିଖିଣିଆ ପିଠି ଆଉ ତାର ବିଶାଳ ଫରଚା ପଛ ମାଂସାଳିଆ ଅଙ୍ଗ ଫାଙ୍ଗରେ ପଶିଥିବା ଲୁଗାକୁ ଦେଖି ମୁଁ ମୋର ସେଇଟାକୁ ବାହାର କରି ମକଚି ଚାଲିଲି ଜୋରରେ। ସାଙ୍ଗମାନେ ଏମିତି ସବୁଦିନ ବୋଉ ଅଜାଣତରେ ମୁଁ ତାର ଗୋରା ଦେହକୁ ଦେଖି ମୋ କାମନାର ଜ୍ୱାଳାକୁ ମେଣ୍ଟାଉଛି। ମୋ କାହାଣୀ ସରିଲା। ଯେଉଁମାନଙ୍କୁ ମାଇକିନାମାନଙ୍କର ସେଇ ପଛ ଭାଗ ଦେଖିକି ହଲେଇବାକୁ ଭଲ ଲାଗେ ସେମାନେ ଆମ ଭିଡ଼ିଓରେ କମେଣ୍ଟ କରନ୍ତୁ। ତ ହଁ କାହାଣୀଟି ସମ୍ପୂର୍ଣ୍ଣ ଭାବରେ କାଳ୍ପନିକ ବା ମିଥ୍ୟା ଅଟେ। ଦୟାକରି ଆପଣମାନେ ଜମାରୁ ଦେହକୁ ନେବେ ନାହିଁ। ଯଦି ଆପଣମାନେ ବି କୌଣସି କାହାଣୀ ଆମକୁ ପଠାଇବାକୁ ଚାହୁଁଛନ୍ତି ତାହେଲେ ଆମକୁ କମେଣ୍ଟ କରନ୍ତୁ।
ଆମେ ବି ଆପଣମାନଙ୍କର କାହାଣୀ ଆମ ଭିଡ଼ିଓ ମାଧ୍ୟମରେ ଉପସ୍ଥାପନା କରିବୁ। ଆଜି ପାଇଁ ଏତିକି ରହୁଛି। ଦେଖା ହେବା ଆଉ ଏକ ନୂଆ ଭିଡ଼ିଓର ଏକ ନୂଆ କାହାଣୀରେ। ଧନ୍ୟବାଦ।